ཡ་ཇུ་ལེ། ལ་དྭགས་ནང་པའི་ཆོས་སྐུལ་ཚོགས་པའི་ནང་བཞུགས་སྲིད་ཀ་ནི་ཁ་ཚོན་ལྷན་རྒྱས། དེ་ནི་ཚོགས་གཙོ་བཀྲ་ཤིས་དབང་རྒྱལ་སྐུ་མདུན། དེ་ནི་ཚོགས་ལ་དེ་ནི་ནང་ཆོས་ལ་དེ་ནི་ཐུགས་ཐད་པོ་ཡོད་ཀ་ནི་དེ་ནི་ཚོགས་མི་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཇུ། ཚང་མ་སྐུ་ཁམས་བཟང་པོ་ན་མཉམ་པོ་བཞུགས་སྲིད་པའི་རེ་བ་ན་སྨོན་ལམ་ཞུ་ནི་ཡོད་ཇུ། དེ་ནི་ཡིག་རྟགས་དེ་ནི་ཀ་ཀ་བཀྲ་ཤིས་དབང་རྒྱལ་ལས་ཕོར་ཝར་ཌ་མཛད་དེ། དེ་ནི་དེ་ནང་ཡང་ཀ་ཀ་ལས་ཅིག་ཅིག་ཁོང་རི་དེ་ནི་ཅིག་གི་སྔན་ལ་ཅིག་སན་མཁན་པོ་དེ་ན་ན་མཉམ་པོ་དེ་ནི་ཁོང་དྲི་བའི་ས་ལེ་རག། ཁོང་དྲི་བ་ཞུ་ན་ཉེ་རང་ལེ། རྗེ་བཙུན་སྒྲོལ་མ་དེ་ན་ཙོགས་ལ་དེ་ནི་དཔལ་ལྡན་ལྷ་མོ་དེ་ན་ཙོགས་ལ་སྤྱན་རས་གཟིགས་དེ་ཙོགས་སེ་དེ་ནི་ང་དེ་ནང་པའི་ལྷ་ཞུ་ཅེས་མེད་ན་ད་དེ་ནང་པའི་མང་ཆེ་དེ་ཚང་མ་གསང་སྔགས་སི་ལྷ་ཡིན་ཅི་འདུག་བ་ལེ། དེ་སྐྱོད་པ་སོང་ན་དེ་ཙོགས་སེ་དེ་ནི་ད་རྗེ་བཙུན་སྒྲོལ་མ་ན་དེ་ན་ཙོགས་ལ་དེ་ནི་འཕགས་པ་སྤྱན་རས་གཟིགས་ཞུ་མཁན་ཙོགས་ད་ཉེ་བའི་སྲས་ཆེན་བརྒྱད་དེ་ན་ཡོད་ཀྱག་ལེ། འཕགས་པ་སྤྱན་རས་གཟིགས་རྗེ་བཙུན་སྒྲོལ་མ་ཁྱེད་རང་ད་ཐུན་མོང་ཕྱི་རོལ་མུ་སྟེགས་པ་ན་ཐུན་མོང་བ་དེ་ནི་ལྷ་ཡིན་མཁན་མོལ་མཁན་ཅིག་ཡིན་ནོག་མོལ་མཁན་ནང་ཡོད་ནོག། ད་ཁོང་དྲི་བ་ཅི་རག་མོལ་ན། རྗེ་བཙུན་སྒྲོལ་མ་འཕགས་པ་སྤྱན་རས་གཟིགས་དེ་ནི་དཔལ་ལྡན་ལྷ་མོ་འོན་ཁྱེར་ནང་ད་སྔན་མ་ནང་པ་ཤུགས་ཉུང་ཡིན་སོང་། ནང་པའི་ཤུགས་པོ་ཆུང་ཆུང་སོང་། ནང་པ་ཙིག་ཞིག་སྐམ་བཟོ་ཆེན་ཅིག་ན་དེ་ནི་ཧིན་དུ་ཤུགས་ཆེན་སོང་སེ་ནང་པ་ཚོད་བཅས་པ་སང་ན་ནང་པ་ན་ནི་ཧིན་དུ་ཚང་མ་མཐུན་སྒྲིལ་ཡོང་ཅེས་སི་ཕི་ཡ་དེ་ནི་ཧིན་དུ་ནི་དེ་ནི་ལྷ་འོན་ང་དང་ནང་པ་འོན་ནི་ཡོང་བ་དང་ནང་པའི་ཡིན་མདོག་མདོག་ཆོས་སེ་དེ་ནི་འོ་ད་དེ་འོན་ལ་སྐྱབས་སུ་ཆ་མཁན་དེ་འོན་ལ་དེ་ནི་རྩི་མཁན་དེ་ཟུག་བྱུང་མཁན་ནོག། དེ་ག་ཟུག་ཞིག་ཡིན་ནོག་ཡིན་ནོག་མེན་ནོག་མོལ་ལེ་དེ་དྲི་བ་ས་ལ་མཛད་ཇུ། དེ་ནི་དྲི་བ་ག་ཟུག་ཞིག་ནང་མ་ཕན་ཐོགས་པོ་ཡིན་ནོག། དེ་ནི་རང་རང་དེ་ནི་རྣམ་རྟོག་སེལ་ཅེས་ཡིན་འགྲོ། རང་རང་དེ་ནི་ཅིག་ཤེས་མཁན་པོ་ཡང་ཙིག་གི་གསལ་པོ་ཆ་ཅེས་ཡིན་འགྲོ། གལ་སྲིད་དྲི་བའི་ས་ལེད་ན་དེ་ནི་དྲི་བ་རང་ཕན་ཆ་ནོག། ཡིན་ན་དེ་ན་ཙོགས་ལ་དེ་ནི་ཡང་གཞན་མ་མང་པོའི་ག་དེ་ནི་དེ་དོགས་སློང་པོ་སོང་སེ་དེ་དོན་དག་པོ་ལན་པོ་སླེབས་ཅེས་ཡིན་ནོག། དེ་ནི་ཡང་དེ་སྐྱོད་པ་སང་ན་དྲི་བ་མ་བདེ་མོ་དྲག་ལེ་མ་ཁག་ཅན་དྲག་ལེ། དེ་ནི་ཉེ་རང་མོལ་མཁན་ནང་བཞིན་ལ་དེ་ནི་ཅིག་གི་དྲི་བའི་ལན་པོ་ང་ས་རོབ་ཙམ་ཅིག་ཞུ་ན་བསམ་ཞུ། ད་སྤྱིར་བཏང་ད་ང་དེའི་ནང་པའི་ལྷ་ན་དེ་ནི་མདོ་ཕྱོགས་ཀྱི་ལྷ་དང་སྔགས་ཕྱོགས་ཀྱི་ལྷ་མོལ་ལེ་གཉིས་ཞུ་ཅེས་འདུག་བ་ལེ། དེ་ནི་སངས་རྒྱས་བཅོམ་ལྡན་འདས་སྒོམ་བྱ་སོགས་དེ་ནི་སངས་རྒྱས་བཅོམ་ལྡན་འདས་བཞུགས་སྲིད་པའི་གནས་སྐབས་ལ་ཡིན་འགྲོ། དེ་ནི་ཁོང་འཁོར་སློབ་མ་ཉེ་བའི་སྲས་ཆེན་བརྒྱད་བཞུགས་མཁན་ཚག་ད་ཁོ་མདོ་ན་སྔགས་གཉིས་ཀའི་གནས་སྐབས་ལ་སླེབས་པ་ནོག་ལེ། དེ་ན་ཙོགས་ལ་སྔགས་སི་དེ་ནི་ལྷ་ཞུ་མཁན་ཅིག་ང་དེའི་ནང་པ་སངས་རྒྱས་པའི་དེ་ནི་ཏན་ཏྲིག་གི་དེ་ནི་ལྷ། དེ་ཏན་ཏྲིག་པོ་ཁོ་རང་ལ་དེ་ནི་རྒྱུད་སྡེ་བཞི་མོལ་ལེ་ཡོད་ཀྱག། དེ་སོགས་ཞིབ་ཆ་ཞུས་ན་མ་མང་པོའི་སྒོར་ཆ་ནོག། བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་མོལ་ལེ། དེ་སྐྱོད་པ་སང་ན་དག་ས་རྗེ་བཙུན་སྒྲོལ་མ་ཞུ་མཁན་ཙོགས་དེ་ན་ཙོགས་ལ་དེ་ནི་དབྱངས་ཅན་ལྷ་མོ་ཞུ་མཁན་ཙོགས་དེ་དེ་ནི་ལྷ་ཁ་ཅིག་དེ་ཆོ་ག་ཡིན་འགྲོ། དེ་དེ་ནི་ཉམས་ལེན་ཙོགས་པོ་ཡིན་འགྲོ། དེ་ནི་རྒྱུད་སྡེ་འོག་མ་བྱ་རྒྱུད་དེ་ཁོངས་སུ་གཏོགས་པ་དེ་ཟུག་ཡོད་ཀྱག་ལེ། ད་རྒྱུད་སྡེ་སོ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 འི་ཁོངས་གཏོགས་སུ་ཉམས་ལེན་མཛད་ཅེས་དེ་གནས་སྐབས་དེ་ནི་ལྷ་སྒོམ་ཅེས་བསྐྱེད་རིམ་རྫོགས་རིམ་མོལ་མཁན་དེ་ཟུག་ཡོད་ཀྱག། ད་དེ་སོགས་ཞིབ་ཆ་མི་ཞུ། ད་གང་ལྟར་དག་ས་ཉེ་རང་མོལ་ཅེས་ལ་དེ་ནི་འཕགས་པ་སྤྱན་རས་གཟིགས་ཕྱི་རོལ་མུ་སྟེགས་པའི་ལྷ་ཡིན་ནོག་ཟེར། ཧིན་དུ་ནི་ལྷ་ཡིན་ནོག་མོལ་མཁན་ཅིག་དེ་དེ་ཡིན་ནོག་མེན་ནོག་མོལ་ལེ་དྲི་བ་གཅིག་དེ་སྐྱོད་ད་ལེ། གཉིས་པ་ཁྱེད་རང་རྗེ་བཙུན་སྒྲོལ་མ་ཁྱེད་རང་ཧིན་དུ་ནི་ལྷ་ཡིན་ནོག། ནང་པ་འོ་ནི་ད་ཅིག་གི་མུ་སྟེགས་པ་འོ་ན་ཡང་ན་ཧིན་དུ་ནི་འབྲེལ་བ་རྒྱལ་ལ་ཡོང་ཅེས་སི་ཕི་ཡ་ཚོད་ཅད་མི་ཡོང་ཅེས་སི་ཕི་ཡ་དེ་ནི་ང་དང་སྒྲོལ་མ་ནང་པ་འོ་ནི་སྒྲོལ་མའི་ལྷ་ཡིན་བ་ད་རྩིས་ཏེ་ཡིན་ནོག། དེ་ན་ཙོགས་ལ་དེ་ནི་དཔལ་ལྡན་ལྷ་མོ་དེ་ནི་ཧིན་དུ་ནི་ལྷ་ཡིན་ནོག། དེ་སྐྱོད་པ་སང་ན་ང་དང་ནང་པ་འོ་ལ་ཧིན་དུ་ཤུགས་ཆེན་སོང་པ་སང་ན་ཚོད་ཅད་མི་ཡོང་ཅེས་སི་ཕི་ཡ་ནང་པ་འོ་ནི་དེ་ཧིན་དུ་ནི་ལྷ་ཡིན་བ་ལེན་ཏེ་ནང་པའི་ཡིན་ཟེར་ཏེ་རྩིས་ཏེ་ཡིན་ནོག། དེ་ཡིན་ནོག་མེན་ནོག་མོལ་ལེ་དྲི་བ་གསུམ་ཟེར་སྐྱོད་ད་ལེ། ད་ང་དང་དེ་ནི་འཕགས་པ་སྤྱན་རས་གཟིགས་ག་ཟུག་ཞིག་བཞུགས་སེ་ཡོད་ནོག་ཟེར་ན་སྤྱིར་བཏང་འཕགས་པ་སྤྱན་རས་གཟིགས་ག་ཟུག་ཞིག་བཞུགས་སེ་ཡོད་ནོག་ཅི་ནོག་ཞུ་མཁན་པོ་འཕགས་པ་སྤྱན་རས་གཟིགས་སི་མངོན་རྟོགས་མོལ་ཏེ་ཁོང་རི་དེ་ནི་འཕགས་པ་སྤྱན་རས་གཟིགས་དེ་ནི་ལོ་རྒྱུས་ཙོགས་ཤོད་ཀྱག་ལེ། དེ་ན་ཙོགས་ལ་རྗེ་བཙུན་སྒྲོལ་མ་ཅི་ནོག་ཞུས་སེ་ང་དང་དེ་ནི་བརྟག་དཔྱད་བཅོ་དགོས་ཟེར་ན་རྗེ་བཙུན་སྒྲོལ་མ་ག་ཟུག་ག་ཕེབས་པིན། འཛམ་བུ་གླིང་ངི་ཀ་དེ་ནི་སངས་རྒྱས་བསྟན་པ་ལ་ག་ཟུག་ག་ཞབས་ཕྱི་མཛད་པིན། དེ་ན་ཙོགས་ལ་སེམས་ཅན་ནི་འགྲོ་དོན་ག་ཟུག་ག་མཛད་པིན་ཟེར་རྗེ་བཙུན་སྒྲོལ་མའི་ལོ་རྒྱུས་ཞུས་ནང་འདྲ་མངོན་རྟོགས་ཤོད་ཀྱག་ལེ། དེ་ན་ཙོགས་ལ་དེ་ནི་དཔལ་ལྡན་ལྷ་མོ་ཞུ་མཁན་པོ་ག་ཟུག་ཞིག་ཞུས་སེ་ང་དང་ཞིབ་ཆ་མཁྱེན་དགོས་ཟེར་ན་སྔར་གྱི་བླ་མ་སྐྱེས་ཆེན་དམ་པ། དེ་ན་ཙོགས་ལ་དེ་ནི་རྙིང་མ་པའི་སྐྱེས་ཆེན་དམ་པ། ས་སྐྱ་པའི་སྐྱེས་ཆེན་དམ་པ། བཀའ་བརྒྱུད་པའི་སྐྱེས་ཆེན་དམ་པ། དགེ་ལུགས་པའི་བླ་མ་སྐྱེས་ཆེན་དམ་པ། དེ་ན་ཙོགས་ལ་དེ་ནི་རྒྱ་གར་གྱི་མཁས་པ་རྣམས་ཀྱིས་གསུངས་མཁན་ནི་དེ་ལྷ་སོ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 འི་མངོན་རྟོགས་མོལ་ལེ་དེ་ནི་བཀའ་འགྱུར་ན་བསྟན་འགྱུར་ན་དེ་སོགས་ཀྱག། དེ་སོགས་གཟིགས་པ་མཛད་ན་དེ་ནི་ལྷ་འོན་ང་དེ་ནང་པ་སངས་རྒྱས་པའི་དེ་ནི་ཅིག་ཐུན་མོང་བ་ལྷ། ཐུན་མོང་མ་ཡིན་པའི་ལྷ། དེ་ནི་རྒྱུད་སྡེ་སོ་སོའི་གནས་སྐབས་ན་བྱུང་མཁན་ནི་དེ་ནི་གསང་སྔགས་སི་ལྷ་འོན་ཡི་དམ་འོན་ནི་དེ་ནི་འགྲོ་སྟངས་གསལ་པོ་ཅོས་སེ་མཁྱེན་ན་ནོག། དེ་ནས་དེ་སྐྱོད་རྒྱུ། དེ་ནས་ད་འཕགས་པ་སྤྱན་རས་གཟིགས་ཙོགས་ཤིག་ག་ཟུག་ཞིག་བཞུགས་སེ་ནོག་ཟེར་ན། འཕགས་པ་སྤྱན་རས་གཟིགས་དང་སངས་རྒྱས་འོད་དཔག་མེད་དོན་དང་ངོ་བོ་གཅིག་པ་མོ་འདུག་བ་ལེ། སངས་རྒྱས་འོད་དཔག་མེད་དེ་ནི་གཅིག་གི་སྤྲུལ་པ་ཙོགས་པོ་དེ་ནི་འཕགས་པ་སྤྱན་རས་གཟིགས་སང་མོ་ལེ། ད་ཡང་ འཕགས་པ་སྤྱན་རས་གཟིགས་པོ་ཁྱེར་ནང་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟ་བའི་སངས་རྒྱས་ཚང་མས་འདས་མ་འོངས་ད་ལྟ་དུས་གསུམ་གྱི་དེ་ནས་སངས་རྒྱས་ཕྱོགས་བཅུ་ན་བཞུགས་པའི་སངས་རྒྱས་ཚང་མས་ཐུགས་སྙིང་རྗེ་ཆེན་པོ་བྱང་ཆུབ་སེམས་ཀྱི་རང་གཟུགས་པོ་ལ་དེ་ནས་ཅིག་འཕགས་པ་སྤྱན་རས་གཟིགས་ཕྱག་བཞི་པ། དེ་ནས་ཕྱག་གཉིས་པ། དེ་ནས་ཞལ་གཅིག་ཕྱག་གཉིས་པ། ཞལ་གཅིག་ཕྱག་བཞི་པ། དེ་ནས་ཅིག་11ཞལ་ཕྱག་སྟོང་སྤྱན་སྟོང་མོལ་ལེ། དེ་ནས་ང་དང་ཅིག་གི་འཕགས་པ་སྤྱན་རས་གཟིགས་ལྷ་སྒོམ་མ་མཛད་ཙ་ན་སྐུ་འདྲ་བཞེངས་མཛད་ཙ་ན་ཡ་དེ་ན་ཙོགས་ལ་ཐང་ཀའི་ཀ་བཞེངས་མཛད་ཙ་ན་འཕགས་པ་སྤྱན་རས་གཟིགས་དེ་ནས་ཞལ་གཅིག་ཕྱག་གཅིག་པའང་ཡོད་དེ་ནོག། ཉེ་བའི་སྲས་ཆེན་བརྒྱད་ཡང་དེ་ནས། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་པ་གསུམ་ནམ་མཁའི་སྙིང་པོ་བྱམས་པ་ཀུན་ཏུ་བཟང་ཉེ་བའི་སྲས་ཆེན་བརྒྱད་ལ་ཕྱག་འཚལ་ལོ་མོལ་ལེ། དེ་ནས་ཉེ་བའི་སྲས་ཆེན་བརྒྱད་དེ་ན་དེ་ནས་ཅིག་གི་ཞལ་གཅིག་ཕྱག་གཅིག་གི་དེ་ནས་ཚུལ་ལ་བཞུགས་མཁན་ནི་དེ་ནས་འཕགས་པ་སྤྱན་རས་གཟིགས་སི་ཡང་ཡོད་ཀྱག་ལེ། དེ་ན་ཙོགས་ལ་དེ་ནས་ཕྱག་བཞི་པའི་ཚུལ་ལ་བཞུགས་མཁན་ཅིག་འདུག་ག་ལེ། འཕགས་པ་སྤྱན་རས་གཟིགས་དེ་ནས་ཕྱག་སྟོང་སྤྱན་སྟོང་གི་ཚུལ་ལ་བཞུགས་སུ་འདུག་ག་ལེ། 11ཞལ། འོ་དེ་སྐྱོད་པ་སང་ན་ད་འཕགས་པ་སྤྱན་རས་གཟིགས་ང་དང་སྒོམ་ཙ་ན་དེ་ཟུག་གི་དེ་ནས་ཞལ་གཅིག་ཕྱག་བཞི་ཞལ་གཅིག་ཕྱག་བཞི་དེ་ན་ཙོགས་ལ་ཕྱག་སྟོང་སྤྱན་སྟོང་11ཞལ་ཡོད་ཀྱག་ལེ། ད་འཕགས་པ་སྤྱན་རས་གཟིགས་པོ་ཁོང་རང་ཅི་ནོག་མོལ་ལེན་ཅི་ན་ད་རེས་ང་ཞུ་མཁན་ནང་བཞིན་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཚང་མས་ཐུགས་སྙིང་རྗེ་ཆེན་པོ་བྱང་ཆུབ་སེམས་ཀྱི་རང་བཞིན་པོ་ད་ཅིག་གཟུགས་ཙོགས་ལ་ཤར་མཁན་ནི་ཚུལ་ལ་དེ་ནས་འཕགས་པ་སྤྱན་རས་གཟིགས་ཡིན་ནོག་མོལ་ལེ་ནོག། དོན་དག་པོ། ད་ང་དང་དོན་དག་པོ་འཕགས་པ་སྤྱན་རས་གཟིགས་ངོ་མ་ཁོ་རང་ཅི་ཡིན་ག་ཟུག་ཞིག་ཡིན་ཟེར་ཅི་ན་ཁོ་སྐུ་འདྲ་འཕགས་པ་སྤྱན་རས་གཟིགས་མེན་ནོག་ལེ། འཕགས་པ་སྤྱན་རས་གཟིགས་སྐུ་འདྲ་འཕགས་པ་སྤྱན་རས་གཟིགས་མེན་ནོག། འཕགས་པ་སྤྱན་རས་གཟིགས་ཐང་ཀ་འཕགས་པ་སྤྱན་རས་གཟིགས་མེན་ནོག། དཔེར་ན་འདི་ནས་ང་དང་དཔེ་བཞག་ན་ལ་བཀྲ་ཤིས་དོན་གྲུབ་པའི་ཕོ་ཊོ་ཧ་ལེ། བཀྲ་ཤིས་དོན་གྲུབ་པའི་དེ་ནས་ཕོ་ཊོ་ཁྱེར་ནང་བཀྲ་ཤིས་དོན་གྲུབ་མེན་ནོག་པ། འོ་བཀྲ་ཤིས་དོན་གྲུབ་པའི་ཕོ་ཊོ་བཀྲ་ཤིས་དོན་གྲུབ་པའི་ཕོ་ཊོ་ཡིན་ནོག་མ་གཏོགས་བཀྲ་ཤིས་དོན་གྲུབ་པའི་ཕོ་ཊོ་བཀྲ་ཤིས་དོན་གྲུབ་མེན་ནོག། དེ་ན་ཙོགས་ལ་ང་དང་སྐུ་འདྲ་མོལ་ཅ་ན་སྐུ་ཟེར་ན་འཕགས་པ་སྤྱན་རས་གཟིགས་སྐུ་ཙོགས་ཤིག་སྐུ། དེ་ནས་འདྲ་ཟེར་ཅི་ན་འཕགས་པ་སྤྱན་རས་གཟིགས་སྐུ་ཙོགས་ཤིག་བཞེངས་ཡོད་མཁན་པོ་ལ་སྐུ་འདྲ་མོལ་ལེ། དེ་ན་ཙོགས་ལ་ཐང་ཀ་དེ་ན་ཙོགས་ལ་པར་ཚང་མ་ད་ང་དང་དེ་ནས་སྒོམ་ཅེས་ང་དེའི་སེམས་སང་དེ་ནས་སྐུ་གཟུགས་པོ་ཤར་ཅེས་སི་ཕིའ་སྒོམ་ཅེས་སི་ཕིའ་དེ་ཟུག་ཞིག་མཛད་དེ་ནོག་མ་གཏོགས་འཕགས་པ་སྤྱན་རས་གཟིགས་ཁོ་རང་རྡོག་རྡོག་པོ་ངོ་མ་ཅི་ཡ་ངོས་འཛིན་ནས་ཞུས་ན་བྱང་ཆུབ་པའི་སེམས་པོ་ལ་ངོས་འཛིན་དགོས་ཟིན་ཅེས་འདུག་བསམ་མེད་ང་ལེ། བྱང་ཆུབ་པའི་སེམས་པོ་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་དེ་ནས་ཐུགས་ལ་ཡོད་པའི་བྱང་ཆུབ་ཀྱི་སེམས་པོ་ཁོ་རང་འཕགས་པ་སྤྱན་རས་གཟིགས་དེ་ནས་ཐུགས་ཙོགས་པོ་སྙིང་ཙོགས་པོ་འཕགས་པ་སྤྱན་རས་གཟིགས་ངོ་མ་དེ་ཡིན་ནོག། དེ་ནས་ང་དང་ཤར་ཅེས་སི་ཕིའ་ང་དང་སྒོམ་ཅེས་སི་ཕིའ་དེ་འཕགས་པ་སྤྱན་རས་གཟིགས་དེ་ནས་སྐུ་གཟུགས་ཕྱག་སྟོང་སྤྱན་སྟོང་ལ་སོགས་པ་དེ་ཁ་ཅིག་ག་དེ་ནས་དད་པ་དག་སྣང་གི་སྒོ་ནས་འཕགས་པ་སྤྱན་རས་གཟིགས་ཞལ་གཅིག་ཕྱག་ཞལ་གཅིག་དེ་ནས་ཕྱག་གཉིས་པ་མཇལ་སྲིད་པ་ཡིན་ནོག་ལེ། ཁ་ཅིག་ཡ་དེ་ནས་ཅིག་ཞལ་གཅིག་ཕྱག་བཞི་པའང་མཇལ་སྲིད་པ་ཡིན་ནོག་ལེ། ཁ་ཅིག་ཡ་དེ་ནས་11ཞལ་ལི་ཚུལ་ལ་ཕྱག་སྟོང་སྤྱན་སྟོང་གི་ཚུལ་ལ་མཇལ་སྲིད་པ་ཡིན་ནོག། ཡིན་ནའང་དེ་ནས་11ཞལ་ལི་ཕྱག་སྟོང་སྤྱན་སྟོང་སོགས་ཁོ་འགྲེལ་བཤད་རྒྱབ་རྒྱུ་འདུག་བ་ལེ། དེ་ཀ་ན་དེ་ནས་ཅིག་གི་གསང་སྔགས་སི་དེ་ནས་ལྷ་འོན་ལ་དེ་ནས་ཕྱག་ཕྱག་ག་ཅི་རྣམས་སོ་ཞལ་གཅིག་པོ་ཅི་ཕན་ཞལ་གཉིས་ཅི་ཕན་ཞལ་གསུམ་པ་ཅི་ཡིན་ཞལ་དམར་པོ་ཅི་ཡིན་དཀར་པོ་ཅི་ཡིན་ཟེར་དེ་འོན་ལ་འགྲེལ་བཤད་རྒྱབ་འདུག་བ་ལེ། དེ་ཀ་ན་ང་དང་དོན་དག་མང་པོའི་ཁ་གོ་ཆ་བྱུང་འདུག་བ་ལེ། དེ་སྐྱོད་པ་སང་ན་ད་རྡོག་རྡོག་པོ་ཁྱེར་ནང་འཕགས་པ་སྤྱན་རས་གཟིགས་ཁྱེར་ནང་བྱང་ཆུབ་པའི་སེམས་ཟེར་ནོག། བྱང་ཆུབ་པའི་སེམས་པོ་ཁྱེར་ནང་བྱང་ཆུབ་པའི་སེམས་ཞུས་ནང་ད་འཕགས་པ་སྤྱན་རས་གཟིགས་པོ་ཕྱི་རོལ་མུ་སྟེགས་པ་ན་ཐུན་མོང་ལྷ། འཕགས་པ་མུ་སྟེགས་པ་ཞུས་ནང་ད་ཅིག་ཧིན་དུ་ནི་ལྷ་མེན་ནོག་ཞུས་ན། འཕགས་པ་སྤྱན་རས་གཟིགས་པོ་ནང་པ་སངས་རྒྱས་པའི་དེ་ནི་ཐུན་མོང་མ་ཡིན་པའི་ལྷ་ཡིག་ཡིན་ནོག། དེ་ཡང་ན་དེ་ནི་ཐེག་པ་ཆེན་པོའི་དེ་ནི་ཐུན་མོང་མ་ཡིན་པའི་ལྷ་ཡིག་ལྷ། ཧ་ལས་འཕགས་པ་སྤྱན་རས་གཟིགས་པོ་དེ་ཟུག་ཤིག་ཡིན་ཅེས་འདུག་མ་གཏོགས། དེ་འཕགས་པ་སྤྱན་རས་གཟིགས་པོ་ཧིན་དུ་ལ་ཡོད་ཀྱག་ཟེར་ན་མེད་ཀྱག། ཧིན་དུ་ལ་ཡོད་དེ་ན་ཧིན་དུ་ལ་དེ་ནི་བྱང་ཆུབ་པའི་སེམས་ཡོད་མོལ་དགོས་པ། བྱང་ཆུབ་པའི་སེམས་པོ་ཁྱེར་ནང་ནང་པ་སངས་རྒྱས་པའི་ཐུན་མོང་མ་ཡིན་པའི་ཁྱད་ཆོས་ཤིག་ཡོན་ཏན་ཅིག་ཀོ་ལི་ཊི་ཡིན་ནོག། དེ་སྐྱོད་པ་སང་ན་ཧིན་དུ་ལ་འཕགས་པ་སྤྱན་རས་གཟིགས་མེད་ཀྱག། ནང་པ་འཕགས་པ་སྤྱན་རས་གཟིགས་ཀ་ན་དེ་ནི་ཧིན་དུའི་གོ་གནོན་མི་ཡོང་ཅེས་སི་ཕིའ་འཕགས་པ་སྤྱན་རས་གཟིགས་དེ་ནི་ཅིག་ཉམས་ལེན་བཅོ་ཅེས་འཕགས་པ་སྤྱན་རས་གཟིགས་སྒོམ་ཅེས་སག། ཧིན་དུའི་ཀ་ན་ཨིན་བ་ནང་པ་ལེན་ཏེ་མེན་ནོག། ནང་པ་ཁོ་རི་དེ་ནི་ཅིག་གི་ཐུན་མོང་མ་ཡིན་པའི་ཁྱད་ཆོས་ཤིག་ན་ཐུན་མོང་མ་ཡིན་པའི་ཆོས་ཤིག་ན་ཐུན་མོང་མ་ཡིན་པའི་ཉམས་ལེན་ཅིག་ན་ཐུན་མོང་མ་ཡིན་པའི་ལྷ་ཡིན་ནོག་ཞུས་ཡ་ལེ། དེ་སྐད་ཞུ། དེ་ནི་གཉིས་པ་ཁྱེར་ན་རྗེ་བཙུན་སྒྲོལ་མ་ཞུ་མཁན་པོ་ཡང་རྗེ་བཙུན་སྒྲོལ་མ་ག་ཟུག་ཞིག་ཡིན་ནོག་ཞུ་ན་ད་རྗེ་བཙུན་སྒྲོལ་མ་ལ་དེ་ན་དང་ཞིག་སྒྲོལ་མ་21མོལ་ལེ། དེ་ནི་ངོ་བོ་གཅིག་ཡིན་པ་རང་བཞིན་གཅིག་ཡིན་པ་ལ་སེམས་ཅན་སྣ་ཚོགས་ལ་ཁམས་དང་དབང་པོའི་སྒོ་ནས་འགྲོ་དོན་མཛད་པའི་གནས་སྐབས་སུ་སེམས་ཅན་ནི་དོན་མཛད་པའི་གནས་སྐབས་སུ་དེ་ནི་རྗེ་བཙུན་སྒྲོལ་མ་21བཞུགས་སྟངས་སོ་སོ་རིག་ཕྱག་རྒྱ་སོ་སོ་རིག་དེ་ནི་སྐུ་མདོག་དཔེར་ན་སྒྲོལ་ལྗང་ཞུ་མཁན་སྒྲོལ་དཀར་ཞུ་མཁན་དེ་ནས་ཅིག་སྒྲོལ་མ་སེར་པོ་ཞུ་མཁན་དེ་ནས་ཅིག་སྐུ་མདོག་པོ་ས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 ོ་འདུག་ག། དེ་སྐུ་མདོག་ཀ་ལར་སོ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 ་ཡོད་མཁན་པོ་ལ་འགྲེལ་བཤད་རྒྱབ་རྒྱུ་འདུག། དཔེར་ན་ལྷ་ཡི་དེ་ནས་སྐུ་མདོག་པོ་དཀར་པོ་ཡོད་ན་གཏི་མུག་གི་གཉེན་པོ་ཡིན་མཁན། དཔེར་ན་ལྷ་ཡི་སྐུ་མདོག་པོ་དམར་པོ་ཡོད་ན་དེ་ནས་ཞེ་སྡང་གི་དེ་ནས་གཉེན་པོ་ཡིན་མཁན། འོ་ད་དེ་ཙོགས་ལ་འགྲེལ་བཤད་རྒྱབ་ཅེས་འདུག། གང་ལྟར་རྗེ་བཙུན་སྒྲོལ་མ་ཞུ་མཁན་པོ་ཅི་ནོག་ཞུས་ན་དེ་ནས་ངོ་བོ་གཅིག་ཡིན་མཁན་ཅིག་རང་བཞིན་གཅིག་ཡིན་མཁན་ཅིག་དེ་ནས་གདུལ་བྱ་སོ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 འི་འགྲོ་དོན་མཛད་པའི་གནས་སྐབས་སུ་དེ་ནི་རྣམ་པ་ཞུས་ནང་འདྲ་ཨི་མེཇ་ཞུས་ནང་འདྲ་ཁོང་གི་ཕོམ་ཙོགས་པོ་ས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 ོ་བ་ཤར་ཡོང་ཟེར་ནོག། དེ་སྐྱོད་པ་སང་ན་མང་པོ་ཞུས་ད་སྒྲོལ་མ་ལ་ཕལ་ཆེར་གྱི་ན་སྒྲོལ་མ་21ཞུས་དོན་དག་པོ་གཅིག་གཅིག་ཡིན་ནོག། ད་ལྟོ་ཁྱེར་ན་སྐུ་འདྲའི་ཚུལ་ལ་ཤར་སྟངས་ཅིག་ང་ཏང་དེ་ནི་དད་པ་དག་སྣང་ཚུལ་ལ་མཇལ་མཁན་ཡིན་འགྲོ། ཡ་ཁྱེར་ཐང་ཀའི་ཚུལ་ལ་བཞེངས་ཡིན་འགྲོ། འོ་དེ་ཙོགས་ཤིག་ཡིན་ནོག་ལེ། དེ་ནས་རྗེ་བཙུན་སྒྲོལ་མ་ཁོ་རེ་ཡང་ཅིག་རྡོག་རྡོག་པོ་རྗེ་བཙུན་སྒྲོལ་མ་མཁས་པོ་ཁོ་རང་ང་ཏང་མཛུ་གུ་བཙུགས་སེ་ཅི་ཡ་བཟུང་ཡོད་ཟེར་ཅེ་ན་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཕྱིན་པ་ལ་ངོས་བཟུང་དགོས་ཟེར་ཅེ་འདུག་ལེ། རྗེ་བཙུན་སྒྲོལ་མའི་དེ་ནི་ཐུགས་ཞུས་ནང་འདྲ་རྗེ་བཙུན་སྒྲོལ་མའི་སྙིང་པོ་ཁྱེར་ན་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཕྱིན། ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཕྱིན་པ་ཞུ་ཅེ་ན་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་པོ་ལ་ངོས་འཛིན་དགོས། སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་པོ་ལ་བདག་མེད་མངོན་སུམ་དུ་རྟོགས་པའི་ཤེས་རབ་ཞུས་ནང་འདྲ་དང་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་པོ་ཁྱེར་ན་ཡུམ་སྟོད་ལ་དེ་ནི་ཤེས་རབ་ཀྱི་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཕྱིན་པ་ཞུ་ན་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཕྱིན་པའི་རང་གཟུགས་པོ་ད་སེམས་ཅན་ནི་དེ་ནི་ཅིག་ཁམས་དང་དབང་པོ་དང་མཐུན་པའི་སྒོ་ནས་རྗེ་བཙུན་སྒྲོལ་མའི་ཚུལ་དུ་བུད་མེད་ཀྱི་ཚུལ་དུ་ཁོང་ཕེབས་སེ་ནོག་མ་གཏོགས་གདོད་ནས་མངོན་པར་རྫོགས་པ་སངས་རྒྱས་ཀ་ནས་དེ་ནི་ཅིག་བྱང་ཆུབ་སེམས་དཔའི་བཞུགས་སེ་ནོག་ཏོ་སྐྱོད་པ་སང་ན། རྗེ་བཙུན་སྒྲོལ་མ་ཁྱེར་ནང་ཕྱི་རོལ་མུ་སྟེགས་པའི་ལྷ་མེན་ནོག། ཧིན་དུ་ནི་ལྷ་མེན་ནོག། ནང་པའི་དེ་ནི་ཅིག་རྒྱུད་སྡེའི་ཁོངས་གཏོགས་བྱོས་ན་དེ་ནི་བྱ་རྒྱུད་དེ་ཁོངས་སུ་གཏོགས་པའི་དེ་ནི་ལྷ་རྗེ་བཙུན་སྒྲོལ་མ་བཞུགས་སེ་ཡིན་ནོག། དེ་ཞུ་རྒྱུ་གལ་སྲིད་ཕྱི་རོལ་མུ་སྟེགས་པ་ལ་དེ་ནི་རྗེ་བཙུན་སྒྲོལ་མའི་ཉམས་ལེན་པོ་ཡོད་ན་རྗེ་བཙུན་སྒྲོལ་མའི་ལྷ་ཡོད་ན་དེ་ནི་ཁོང་ལ་བདག་མེད་ན་སྟོང་ཉིད་རྟོགས་པའི་ཤེས་རབ་ཀྱི་ལམ་ཙོགས་པོ་ཐབས་ཙོགས་པོ་ཁོང་ལ་ཡོད་དགོས་པ་དེ་ཕྱི་རོལ་མུ་སྟེགས་པ་ལ་མེད་པ་ནོག། ད་ནང་པ་སངས་རྒྱས་པའི་དེ་ནི་ཐུན་མོང་མ་ཡིན་པའི་ཆོས་སུ་གཅིག་ཡང་མེད་ཀ་ནས་དེ་ནི་ཆོས་པོ་ཅི་ནོག་ཟེར་ན་སྟོང་རྟེན་འབྱུང་ངི་དེ་ནི་རྟེན་འབྲེལ་གྱི་སྟོང་རྟེན་འབྱུང་ཞུས་ན་འདྲ་སྟོང་རྟེན་འབྱུང་རྟེན་འབྲེལ་གྱི་ངོ་བོ་སྟོང་ཉིད་སྟོང་ཉིད་ཀྱི་ངོ་བོ་རྟེན་འབྲེལ་སྟོང་རྟེན་འབྱུང་རང་བཞིན་འདུ་འབྲལ་མེད་པ་གཅིག་མཚུངས་ཡིན་མཁན། འོ་དེ་ན་དེ་ནི་བྱང་ཆུབ་པའི་སེམས་པོ་ཁྱེར་ན་ནང་པ་མ་ཡིན་པའི་གཞན་མ་མེད་ཀ་ནས་ནང་པའི་ཐུན་མོང་མ་ཡིན་པའི་ཁྱད་ཆོས་ཤིག་དམིགས་བསལ་ལས་ནང་པའི་མ་ན་ཀོ་ལི་ཊི་ནང་པའི་ཡོན་ཏན་ཅིག་ཡིན་ནོག། ནང་པའི་ཧ་ལས་དེའང་དེ་ནི་ཐེག་པ་ཆེན་པོའི་ཧ་ལས་ཐེག་པ་ཆུང་ངུ་ལ་དེ་ནི་བདག་མེད་རྟོགས་པ་ཡོད་ཀྱག་དེ་ནི་བྱང་ཆུབ་པའི་སེམས་པོ་མེད་ཀྱག་ཧ་ལས། ཐབས་སྙིང་རྗེ་ཆེན་པོ་དེ་ནི་ཐེག་པ་ཆུང་ངུ་ལ་མེད་ཀྱག། ཐེག་པ་འོག་མ་ལ་མེད་ཀྱག། ཐེག་པ་ཆེན་པོ་དེ་ཐེག་པ་ཆེན་པོ་ན་གསང་སྔགས་ལ་དུས་སྐྱོད་པ་སང་ན་རྗེ་བཙུན་སྒྲོལ་མ་དེ་ནི་ཧིན་དུ་ནི་ལྷ་མེན་ནོག་བསམ་སེ་ང་ལྟོས་ཞུ་རྒྱུ། དེ་ནི་ངེད་ཅག་རང་ནི་ཕྱག་དཔེ་གཟིགས་པ་ཡིན་ན་དེ་ན་མཁྱེན་ཅེས་ཡིན་ནོག། དེ་ནས་ལས། ད་དཔལ་ལྡན་ལྷ་མོའི་སྐོར་ལ་ང་དེ་ཙམ་ཞིག་ཞུ་རྒྱུ་མི་འདུག། དཔལ་ལྡན་ལྷ་མོ་ཞུ་མཁན་པོ་ཡང་ད་ཅིག་གི་ཕྱི་ནང་གསང་གསུམ་མོལ་ན་འགྲིག་ཡིན་འདུག། ད་དེ་ང་ཅིག་གི་དཔལ་ལྡན་ལྷ་མོའི་ངོ་ཐོག་སི་སྐོར་ལ་ང་སིལ་མ་མྱོང་། ད་ཅིག་ག་རྫུན་རྫུན་ཞིག་ཅང་མི་ཕན། ཡིན་ན་ང་རའི་བསམ་ཚུལ་ཙོགས་ཤིག་ཞུས་ན་དེ་ནས་ཅིག་གསང་བ་ལྟར་ན་དེ་ནས་རྡོ་རྗེ་ཕག་མོ་ཞུས་ནའང་འདྲ། རྣལ་འབྱོར་མ་ཞུས་ནའང་འདྲ། དེ་ནས་ནང་ལྟར་ན་དེ་ནས་ཅིག་གི་རྗེ་བཙུན་སྒྲོལ་མ་ན་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཞུས་ནའང་འདྲ། ད་ཕྱི་ལྟར་དུ་དེ་ནས་ཅིག་སངས་རྒྱས་ཀྱི་བསྟན་པ་སྲུང་བ་མཛད་མཁན་ནི་དེ་ནས་ཅིག་གི་སྲུང་མ་མཆོག་ཏུ་གྱུར་རེ་དེ་ནས་དཔལ་ལྡན་ལྷ་མོ་བཞུགས་སོ་ནོག་ལེ། ད་དཔལ་ལྡན་ལྷ་མོའི་སྐོར་པོ་དེ་ནས་དཔལ་ལྡན་ལྷ་མོ་ཕྱི་རོལ་མུ་སྟེགས་པ་ཧིན་དུ་ཡིན་ན་ཐུན་མོང་ཡིན་ན་མིན་ཞུ་མཁན་པོ་ང་ཏན་ཏན་ཅིག་མི་འདུག། དེ་སྐྱོད་པ་སང་ན་ངེད་ཅག་རང་དེ་གཟིགས་ས་མཛད། ད་ཐུན་མོང་ཡིན་མོལ་མཁན་ནང་ཡོང་འདུག། ཡང་ཅིག་དཔལ་ལྡན་ལྷ་མོ་ཕྱི་རོལ་མུ་སྟེགས་པ་ན་ནང་པའི་ཐུན་མོང་བ་དེ་ནས་ཅིག་སྲུང་མ་ཡིན་མཁན་ཅིག་ཁྱད་ཆོས་ཅན་ཅིག་ཡིན་མཁན་ཅིག་མོལ་ལང་མོལ་འདུག། ད་དེ་ང་ཞིབ་ཆ་བཅོས་སེ་ཞུ་རྒྱུ་མི་འདུག། ད་དཔེར་ན་ལྷ་མོ་དབྱངས་ཅན་མ་ཡང་ན་མཚོ་བྱུང་མ་སོ་ར་ས་སྟི་སོ་ར་ས་སྟི་མོལ་ལེ་དེ་ང་དེ་དེ་ནས་ཅིག་གི་ལྷ་མོ་དབྱངས་ཅན་མ་ཞུས་ད་ལེ། ལྷ་མོ་དབྱངས་ཅན་མ་ཙོགས་ཤིག་ཡིན་ན་དེ་ནས་ཧིན་དུ་ནི་ལྷའང་ཡིན་ནོག། ནང་པའི་ལྷའང་ཡིན་ནོག། དེ་ལོ་ཐུན་མོང་བའི་ལྷ་ཡིན་ནོག། ཧིན་དུ་ནི་སང་དེ་ནས་ཤེས་རབ་ཀྱི་ལྷ། ང་དེ་དེ་ནས་ཅིག་གི་དབྱངས་ཅན་ལྷ་མོ་ལ་གསོལ་བ་བཏབ་ན་ང་ཏང་རིག་པ་འཕེལ་ལ་ནོག། ཤེས་རབ་འཕེལ་ལ་ནོག། རིག་པ་འཕེལ་ལ་ནོག། ཡོན་ཏན་མགྱོགས་པ་ཤེས་ས་ནོག་མོལ་ལ་ནོག། ཧིན་དུ་ནི་སང་མོལ་ལ་ནོག། ང་ཏང་ནང་པ་སང་མོལ་ལ་ནོག། དེ་སྐྱོད་པ་སང་ན་ནང་པ་སང་དེ་ནས་དབྱངས་ཅན་ལྷ་མོའི་དེ་ནས་སྒྲུབ་ཐབས་ཡོད་དེ། དབྱངས་ཅན་ལྷ་མོ་གསོལ་བ་བཏབ་པ་ནོག། དབྱངས་ཅན་ལྷ་མོའི་དེ་ནས་ཅིག་ལྷ་ཡི་ཚུལ་དུ་བསྟེན་ནས་ཆོས་ཉམས་ལེན་མཛད་མཁན་ཡོད་དེ་ནོག། དཔལ་ལྡན་དབྱངས་ཅན་ལྷ་མོའི་སྒྲུབ་ཐབས་དེ་ཚོ་ཀྱག་ཕྱི་རོལ་མུ་སྟེགས་པ་ལའང་ཡོད་ཀྱག་ལེ། ཡང་མི་ཁ་ཅིག་གིས་མོལ་ཆ་ལ་དེ་ནས་རྗེ་བཙུན་སྒྲོལ་མའི་ཉམས་ལེན་པོ་ཧིན་དུས་ཅོ་མཁན་ཡོད་ཀྱག། ག་རུ་ཡོད་ཀྱག་ཟེར་ན་ཏ་མིལ་ལུ་ནང་ཏ་མིལ་དག་ས་ང་ཏང་རྒྱ་གར་རེ་ཏ་མིལ་ལི་ནང་ང་དེ་དེ་ནས་རྗེ་བཙུན་སྒྲོལ་མ་གསོལ་བ་བཏབ་མཁན་རྗེ་བཙུན་སྒྲོལ་མའི་སྔགས་བགྲང་མཁན་ཡོད་ཀྱག་ཟེར་རེ་དེ་ནས་རྒྱ་གར་པ་མཁས་པ་དེ་ཟུག་ན་ང་ཐུག་ལེ། དེ་མ་ཚད་པའི་དེ་ནས་རྒྱ་གར་པ་པྲོ་ཕེ་སར་ཅིག་ན་ཐུག་ང་ལེ་མ་ད་ཅིག་གི་ཟླ་ཁ་ཅིག་གི་སྔན་ལ་ལེ་ཏ་མིལ་ཕྱོགས་ན་ཡིན་མཁན་ནི་པྲོ་ཕེ་སར་ཅིག་ན་ཐུག་ལེ། དེ་པྲོ་ཕེ་སར་པོ་ཅི་མོལ་འདུག་ཟེར་ན། ང་ཞའི་ནང་ཚང་པོ་དེ་ནས་རྗེ་བཙུན་སྒྲོལ་མ་དད་པ་ཡོད། དེ་ནས་རྗེ་བཙུན་སྒྲོལ་མའི་སྒྲུབ་ཐབས་ཤིག་ང་ཁག་ཅན་ཅིག་དགོས་ཟེར། སྒྲུབ་ཐབས་མོལ་ན་ད་རྗེ་བཙུན་སྒྲོལ་མ་ད་ཅིག་སྔོན་འགྲོ་ཙོགས་དེ་ནས་རྗེ་བཙུན་སྒྲོལ་མའི་དེ་སྒོམ་བཟླས་ཙོགས་རྗེ་བཙུན་སྒྲོལ་མ་དེ་ནས་ཅིག་སྒྲུབ་པ་ཉམས་ལེན་ཅོ་ཅེས་ཙོགས་ཁོང་ལྷ་སྒོམ་ཟེར་དེ་ནས་ཅིག་གསོལ་བ་བཏབ་ཅེས་ཆོས་ཉམས་ལེན་ཅོ་ཅེས་ཟེར་ང་དེ་ཟུག་ཟེར་དེ་ནས་ཕྱག་དཔེ་རྒྱལ་ལ་དགོས་ཟེར་ཅི་ཕི་ཞུས་ན་ང་ཅག་ཏ་མིལ་ལི་ནང་རྗེ་བཙུན་སྒྲོལ་མ་གསོལ་བ་བཏབ་མཁན་མང་པོ་ཡོད་མོལ་ལེ་མོལ་ལེ་འདུག། དེའུ་ཁྱེར་ནང་ད་རེས་ཉེ་རང་མོལ་མཁན་ནང་བཞིན་སྔན་ལ་རྒྱ་གར་རི་ནང་ནང་པ་དཔེ་མེད་མཁན་ཤུགས་ཆེན་དར་མཁན་ནོག། དཔེ་མེད་མཁན་ནང་པ་མ་ན་ཧང་སང་ཤ་སི་ནང་པ་རྒྱ་གར་ན་པ་ཀི་སི་ཐན་ན་ཨབ་གྷ་ནི་སི་ཐན་ན་ཕལ་ཆེར་མ་ན་ཅིག་ཨེ་ཤི་ཡའི་ཕྱོགས་རྒྱལ་ཁབ་མ་ན་མང་པོ་ཡང་དར་མཁན་ནོག། ཨིན་ནའང་ད་ནང་པ་འོ་ནི་ཧུ་ཤར་མ་མཛད་པ་སང་ན་ཀུ་ལེ་ཀུ་ལེ་ནང་པ་ཉམས་སེ་ཉམས་སེ་སོང་། དེ་ནས་ནང་པའི་ལྷ་འུན་ནང་པའི་ཆོས་འུན་ཧིན་དུ་ན་ད་འདྲ་ས་འདྲ་སི་ཙོགས་ཤིག་སོང་སེ་ནང་པའི་ཀ་ན་ཨང་བ་ལེན་ཏེ། ད་རུང་ད་ཁོང་ཅིག་ནང་པའི་ཆོས་ཉམས་ལེན་ནང་བཞིན་ཚུལ་བཞིན་དུ་ཅོ་ཅེས་ཤིག་ཡོད་དམ་མེད། ད་གང་ལྟར་ཁོ་རང་ཧིན་དུ་ཡིན་པ་ལ་ནང་པའི་ཆོས་ཨང་བ་དེ་ནི་ དེ་སྔན་མའི་ཀལ་ཅར་ཙོགས་ཀྱང་ལུས་སེ་དེ་ནི་ཆོས་ཅོ་མཁན་ཡོད་མཁན་པོ་ཏན་ཏན་གསལ་པོ་སྐྱོད་དེ་ནོག། ཅི་ཕི་ཞུ་ན་ད་དག་ས་བོད་དི་མཁས་པའི་ཡོངས་ཅན་ལ་དགེ་འདུན་ཆོས་འཕེལ་ཞུ་མཁན་ཅིག། དགེ་འདུན་ཆོས་འཕེལ་ཞུ་མཁན་པོ་ཁྱེར་ནང་གོ་མ་བོད་ལ་སྐྱོད་མཁན་ནོག། དཔེ་མེད་མཁན་ནི་མཁས་པ་ཆེན་མོ་ནོག། ཁོང་གྲྭ་པ་ནོག། མ་དཔེ་མེད་མཁན་ནི་མཁས་པ་ཆེན་མོ་ནོག། རྒྱ་གར་ཚགས་སྐྱོད་དེ་དེ་ནི་ཆོས་མང་པོ་སངས་རྒྱས་ཀྱི་ཆོས་མང་པོ་སྦྱང་མཛད་མཁན་ནོག། ཁོང་ཁྱེར་ནང་ད་ཅིག་གི་ཁོང་རི་དེ་ནི་ཕྱག་དཔེ་ས་གཟིགས་ན་རྙིང་མའི་ལྟ་བ་ན་བཀའ་བརྒྱུད་དི་ལྟ་བ་ཙོགས་པོ་མང་ཆེ་གསུངས་སོང་འདུག། དགེ་འདུན་ཆོས་འཕེལ་ལས་ཁོང་མཁས་པ་ཆེན་མོ་བཞུགས་སོ་ནོག། སྔན་ལ་དེ་ནི་དགེ་ལུགས་སི་དེ་ནི་ཅིག་གི་གྲྭ་ས་ཕྱག་དཔེ་གཟིགས་མཁན་ཅིག་ནོག། དེ་ནི་ཀུ་ལེ་ཀུ་ལེ་དེ་ནི་དགེ་ལུགས་སི་ན་བིང་སྐྱོད་དེ་དེ་ནི་ཅིག་ཆོས་ལུགས་ཚང་མའང་དེ་ནི་ཕྱག་དཔེ་གཟིགས་སེ་དཔེ་མེད་མཁན་ནི་མཁས་པ་ཆེན་མོ་ཡིན་ནོག། ཁོང་དེ་ནི་དགེ་འདུན་ཆོས་འཕེལ་ལས་ཀླུ་སྒྲུབ་དགོངས་རྒྱན་ཞུ་ཅིག། ཀླུ་སྒྲུབ་དགོངས་རྒྱན་ཞུ་ཅིག་དབུ་མའི་ཕྱག་དཔེ་ཡོངས་ཅན་དེ་བོ་ནའང་གཟིགས་པ་མཛད་ན་ལྟ་བ་ཙོགས་པོ་དེ་ནི་བཀའ་བརྒྱུད་རྙིང་མའི་ལྟ་བ་སངས་རྒྱས་བཅོམ་ལྡན་འདས་སི་དེ་ནི་ལྟ་བ་ཅི་ཡིན་མཁན་པོ་མ་ཧ་གོ་ཅེས་ན་མ་བདེ་མོ་གསུངས་སོང་ཅན། ད་དགེ་འདུན་ཆོས་འཕེལ་ལས་ཕྱག་དཔེ་ཅིག་ཅི་ཡང་ཁོང་ཅི་གསུངས་སུ་འདུག་ཞུ་ན། ང་ཏི་དེ་ནི་ཅིག་གི་རྒྱ་གར་རི་དེ་ནི་ཅིག་གི་གྲུབ་ཐོབ་80་མོལ་ལེད་པ་ཧ་ལེ། གྲུབ་ཐོབ་80་མོལ་ལེན་ཅིག་ན། ད་ཅིག་པཎ་ཆེན་ནཱ་རོ་པ་དང་ཏེ་ལོ་པ་དང་གྲུབ་ཐོབ་བིར་ཝ་པ་ཞུ་མཁན་ཙོགས་དེ་ནི་བདེ་མཆོག་གསུང་བ་བདེ་མཆོག་དེ་ནི་ཉམས་ལེན་དཔེ་མེད་མཁན་ནི་མཁས་པ་གྲུབ་ཐོབ་དྲིལ་བུ་པ་ཞུ་མཁན་ཙོགས་ཤ་བ་རི་པ་ཞུ་མཁན་ཙོགས་དག་ས་འོ་དེ་ཙོགས་སེ་དེ་ནི་མཁས་པ་ཡིན་མཁན་སྒྲུབ་པ་ཉམས་ལེན་མཛད་དེ་དེ་ནི་ཚེ་གཅིག་ལུས་ཅེས་གྲུབ་ཐོབ་ཚེ་གཅིག་ལུས་ཅེས་དེ་ནི་བདག་མེད་སྟོང་ཉིད་མངོན་སུམ་རྟོགས་ཅུག་མཁན་ནི་དེ་ནི་གྲུབ་ཐོབ་མ་མང་པོ་ཞིག་ཀྱང་དཔེར་ན་རྒྱ་གར་བོད་ཙོགས་ཤིག་ཡིན་ན་རྗེ་བཙུན་མི་ལ་ཙོགས་ཤིག། འོ་དེ་ན་ཙོགས་ལ་རྒྱ་གར་རི་གྲུབ་ཐོབ་80་མོལ་ལེ། དེ་ནི་གྲུབ་ཐོབ་80་མོལ་ཅེས་པོ་ཁྱེར་ན། རྡོ་རྗེ་གདན་ལ་དེ་ནི་རྡོ་རྗེ་གདན་པ་ཞུ་མཁན་པོ་གོ་སྒྲིག་མཛད་དེ་དེ་ནི་རྡོ་རྗེ་གདན་ལ་དེ་ནི་ཅིག་གྲུབ་ཐོབ་ཚང་མ་ཞུ་བ་མཛད་དེ་གདན་འདྲེན་ཞུ་བ་མཛད་དེ་ཏག་ཏག་སང་ད་ལ་དྭགས་སི་ནང་གཞུང་འབྲེལ་ལ་དགེ་འདུན་པ་ཞུ་སེ་མོལ་ཅེས་སི་ལུགས་སྲོལ་ཅིག་འདུག་པ། འོ་དེ་ཙོགས་ལ་རྡོ་རྗེ་གདན་ལ་དེ་ནི་རྒྱ་གར་རི་གྲུབ་ཐོབ་དང་མཁས་པ་ཚང་མ་ཞུ་བ་མཛད་སེ་ལྟོས་ཙ་ན་དེ་ནི་ཆོས་སྟོན་ཅིག་ཕུལ་པིན། ལྟོས་ཙ་ན་འཛོམས་མཁན་པོ་ཁྱེར་ན་80་ཡིན་མོལ་འདུག། སྤྱིར་བཏང་80་པ་སང་ལྷག་ཡོད་ཅེས་འདུག་ག་ལེ། དེ་ཡང་ན་གྲུབ་ཐོབ་ཅིག་ཅིག་སུ་བཞུགས་སེ་ནོག་ན་གྲུབ་ཐོབ་གོ་རག་པ་ཞུ་མཁན་པོ་ནོག། གྲུབ་ཐོབ་གོ་རག་པ་ཞུ་མཁན་པོ་དག་ས་ང་ཏང་དེ་ནི་ཡུ་པི་ནང་དེ་ནི་ཅིག་གི་ནེ་པ་ལི་ས་མཚམས་ན་ཨིན་བ་ནང་བོ་ལ་སྐྱོད་དེ་ནང་དེ་ནི་གོ་རག་པུར་ཟེར་ཚིག་མེད་ད་ལེ། གོ་རག་པུར་དེ་སྐོར་བྱས་དེ་ནི་ང་ཏི་ནང་པའི་དེ་ནི་ཆོས་ཉམས་ལེན་མཛད་མཁན་ནི་དཔེ་མེད་མཁན་ནི་མཁས་གྲུབ་གཉིས་ལྡན་ཅིག་བཞུགས་སུ་གང་དེ་གྲུབ་ཐོབ་80་ཡང་ན་ཅིག་ཅིག་ཡོད་ནོག། དེ་མཚན་པོ་ལ་གྲུབ་ཐོབ་གོ་རག་པ་ཞུ་ཅིག། གྲུབ་ཐོབ་གོ་རག་པ་ཁྱེར་ནང་པ་ཡིན་མཁན་ནང་པ་ན་མཁས་པ་ཆེན་མོ་ཡིན་མཁན་དེ་ནི་སྒྲུབ་པ་ཉམས་ལེན་མཛད་དེ་དཔེ་མེད་མཁན་ནི་དེ་ནི་ཅིག་མཁས་གྲུབ་གཉིས་ལྡན་ཅིག་བཞུགས་སུ་ཡིན་མཁན། དེ་ནི་སྟིང་ན་ང་ཏང་ནང་པ་སག་ཉམས་སེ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 ་ནང་པ་སག་ཆོས་རྒྱལ་ལ་མ་ཆོས། འོ་དེ་ཟུག་ཅོན་ཅོན་ཅིག་དེ་ནི་ནང་པ་ཙ་པིག་ཉམས་ཆག་ཆེན་ཆེན་ཅིག་ན་དེ་ནི་ཧིན་དུ་ན་འདྲ་ས་འདྲ་སེག་སོང་པ་སང་ན་དག་ས་དེ་ནི་གྲུབ་ཐོབ་གོ་རག་པའི་དགོན་པ་ཙོགས་པོ་མན་དིར་ཙོགས་པོ་འདུག་མོལ་ལེ་ནོག། དེ་ནང་དེ་ནི་ཡོད་མཁན་ནི་དེ་ནི་ཧིན་དུ་ནི་གྲུབ་ཐོབ་གོ་རག་པའི་ཆོས་པོ་ཧིན་དུའི་ཆོས་ནང་བཞིན་ཙོགས་སེ་སྟོན་ནི་འདུག། དེ་ན་ཆོས་ཅོ་མཁན་འདུག། དེ་གྲུབ་ཐོབ་གོ་རག་པ་གསུང་མཁན་ནི་ཆོས་ཡིན་མཁན་པོ་དེ་ག་ན་པ་ཏ་ཆེན་འདུག། དེ་ན་ནང་པའི་ལྟ་བ་དང་སྒོམ་པ་སྤྱོད་པའི་སྐོར་ནང་པའི་དེ་ནི་ཕྱག་རྒྱ་ཆེན་པོའི་དོན་ཙོགས་རྫོགས་པ་ཆེན་པོའི་དོན་ཙོགས་དེ་ནི་དབུ་མ་སྟོང་པ་ཉིད་ཀྱི་དོན་ཙོགས་དེ་ནི་དེ་ནི་ཆོས་པའི་ནང་འདུག། དེ་སྐྱོད་པ་ས་ན་དེ་གྲུབ་ཐོབ་གོ་རག་པ་ཁོ་རང་ནང་པ་ཡ་སང་ལ་བཞུགས་སོ་ནོག། ནང་པ་མང་པོ་ཡོད་ཀ་ནོག། དེ་ནི་ནང་པ་བ་ནི་ཧུ་ཤར་མ་ཆོས། ནང་པའི་ཆོས་པོ་དྲི་བ་དྲིས་ལན་མ་མཛད། ནང་པའི་ཆོས་སི་ཀ་སློབ་སྦྱོང་མ་མཛད། ནང་པའི་ཆོས་པོ་ཉམས་ལེན་མ་མཛད་པ་དེ་ནི་ཅིག་མགོ་འཁོར་རེ་ཆོས་ལུགས་ཚང་མ་ཙོགས་ཡིན་ནོག། འོ་ཟིན་ག་རུང་ས་བང་དང་ཆུ་ནང་ག་ཁྲིད་ཅུན་རི་བོང་ཅལ་ཁྲོག་ཅུན་བང་དང་འདུག་པ་སང་ན་དེ་ནི་ཧིན་དུ་ན་འདྲ་ས་འདྲ་སེ་སོང་ཆོས་ལུགས་ཚང་མ་ཙོགས་ཡིན་ནོག་ཟེར། དོན་དག་པོ་དེ་ཆོས་ལུགས་ཚང་མ་ཙོགས་ཡིན་མཁན་པོ་ཧ་མ་གོ། འོ་དེ་ཟུག་ག་དེ་ནི་ནང་པའི་ཆོས་པོ་བསྟན་པ་ཉམས་སེ་སོང་ཟེར་ན་དེ་ནི་ཅིག་དཔེ་ཆ་སག་ཀི་ཏབ་སག་ལུས་འདུག་པ་སང་སྐྲིད་ཡང་མཁན་དེ་ནི་ཧིན་དུ་ནི་སྟོན་ནི་ཧིན་དུ་གྱུར་སོང་ཟེར་དེ་ཟུག་ག་འདུག་མོ་ནོག། དེ་སོང་པ་སང་ན་ད་ང་ཞུ་ཅེས་པོ་ཡིན། སྤྱིར་བཏང་ཐུན་མོང་བའི་ལྷ་ཁ་ཅིག་ཡོད་ཀྱག། དཔེར་ན་ཐུན་མོང་བའི་ལྷ་ཅི་ནོག་ཟེར་ན། དག་ས་ང་སྔ་ལ་ཞུ་མཁན་དེ་ནི་དབྱངས་ཅན་ལྷ་མོ་དེ་ནི་ཧིན་དུ་ན་ནང་པའི་ཐུན་མོང་བའི་ལྷ་ཡིན་ནོག། ཧིན་དུ་སང་རྩི་ཡ་ནོག། ནང་པ་སང་རྩི་ཡ་ནོག། རྗེ་བཙུན་སྒྲོལ་མ་ཞུ་ན་དེ་ནི་ཐུན་མོང་མ་ཡིན་པའི་ནང་པའི་ལྷ་ཡིན་ཅེ་འདུག། ད་དག་ས་ང་ཏང་དེ་ནི་ཡང་ཧིན་དུའི་ལྷ་ཁང་ཡིན་འགྲོ། དེ་ན་ཚོ་ལ་ནེ་པཱལ་ལ་དེ་ནི་ཅིག་ཧིན་དུའི་ལྷ་ཁང་ཆེན་མོ་རིགས་དེའི་ནང་དེ་ནི་རྗེ་བཙུན་སྒྲོལ་མའི་སྐུ་འདྲ་འདུག། རྗེ་བཙུན་སྒྲོལ་མ་ཁོང་རྩི་ཐིག་འདུག། ཡིན་ནའང་དེ་ནི་ང་ཏང་ནང་པ་བ་ནི་ཧིན་དུའི་ཀ་ན་ཁྱོང་མཁན་ནི་ལྷ་ཞིག་མེན་ནོག། ནང་པའི་ཀ་ན་ཁོང་ཨང་བ་དེ་ནི་ལེན་ཏེ་ཆོས་མཛད་མཁན་ཅོ་མཁན་ནང་ཡིན་ནོག། དེ་སྐྱོད་པ་སང་ན་དེ་ནི་ཐུན་མོང་བའི་ལྷ་སོ་ར་སོ་སྟེ་སྐྱོད། ཐུན་མོང་མ་ཡིན་པའི་ལྷ་ང་ཏི་རི་ནང་པའི་དེ་ནི་དུས་འཁོར་རི་ལྷ་ཙོགས། དེ་ན་ཚོ་ལ་བདེ་མཆོག་གི་ལྷ་ཙོགས། དེ་ན་ཚོ་ལ་གསང་འདུས་སི་ལྷ་ཙོགས། དེ་ན་ཚོ་ལ་དེ་ནི་ཅིག་སོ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 འི་ཡོད་ཅེ་འདུག་ལེ། དེ་སྐྱོད་པ་སང་ན་ད་རྡོག་རྡོག་པོ་ཁོ་རང་འཕགས་པ་སྤྱན་རས་གཟིགས་པོ་དེ་ནི་ཧིན་དུའི་ཀ་ན་ནང་པ་ལེན་ཏེ་མེན་ནོག། ནང་པ་ཁོ་རི་ཡིན་ནོག། རྗེ་བཙུན་སྒྲོལ་མ་ཧིན་དུའི་ཀ་ན་ནང་པ་ལེན་ཏེ་མེན་ནོག། ནང་པའི་ཡིན་ནོག། ནང་པའི་ཀ་ན་ཨང་བ་དེ་ནི་ལེན་ཏེ་ཆོས་ཁོང་ཆོས་ཉམས་ལེན་ཅོ་མཁན་ཁོང་དེ་ནི་ཅིག་ཡིན། རྗེ་བཙུན་སྒྲོལ་མ་རྩིས་སེ་དེ་ནི་རྗེ་བཙུན་སྒྲོལ་མའི་མཚན་སྔགས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་བསགས་མཁན་དེ་ཟུག་ཡོད་ཅེས་འདུག་ལེ། འོ་དེ་ཚོགས་ཤིང་ད། ནང་པའི་བསྟན་པ་རྒྱ་གར་ན་དར་ཀ་ནོག། རྒྱ་གར་ལ་དར་རེ་དཔེ་མེད་མཁན་དེ་ནི་རྒྱ་གར་ན་ཕི་ལོག་ག་དེ་ནི་ཅིག་ཤྲི་ལང་ཀ། འབར་མ། ཐའི་ལེན། དེ་ན་ཚོ་ལ་བེང་ཀོག། དེ་ན་ཚོ་ལ་རྒྱ་མི། དེ་ན་ཚོ་ལ་བོད། མ་རྒྱལ་ཁབ་མང་པོའི་ཀ་ཨབ་གྷ་ནི་སི་ཐན། པ་ཀི་སི་ཐན་ཚང་མ་ནང་པའི་དེ་ནི་བསྟན་པ་དཔེ་མེད་མཁན་དར་ཀ་ནོག། དེའང་ན་དེ་ནི་ནང་པའི་ཐེག་པ་ཆེན་པོའི་ཆོས་སྐོར་དཔེ་མེད་མཁན་མང་པོ་དར་ཀ་ནོག། དེ་ནི་ཀུ་ལེ་ཀུ་ལེ་ད་ལོ་མང་པོའི་རྟིང་ཅིག་ན་སེམས་ཅན་ནི་བསོད་ནམས་ཉམས། ནང་པ་སངས་རྒྱས་པའི་དེ་ནི་བསྟན་པ་བོ་ཁྱེར་ན་བསོད་བདེ་བསོད་ནམས་ཅན་ཡོད་མཁན་ཅིག་ལྟར་ར་ནོག། བསོད་བདེ་བསོད་ནམས་ཉམས་སེ་ཕྱིན་ན་དེ་ནི་ནང་པ་སངས་རྒྱས་པའི་དེ་ནི་ཐེག་པ་ཆེན་པོའི་ཁྱད་པར་དུའང་ཐེག་པ་ཆེན་པོ་ནི་གསང་སྔགས་སི་དེ་ནི་ཆོས་པོ་ཉམས་སེ་ཉམས་སེ་ཆ་ནོག། ཉམས་སེ་ཆ་ཆས་པོ་ལ་དེ་ནི་སྔ་ནི་མཁས་པ་མང་པོ་གིས་མོལ་འདུག། དཔེར་ན་ང་ཞི་ད་སྔ་ནི་མཁན་པོ་རིགས་མོལ་སྲོལ་ཨི་ཟུག་འདུག་ག་ལེ། རྒྱལ་ཁ་ནི་ཅི་མོལ་འདུག་ཞུ་ན་ནང་པ་སངས་རྒྱས་པའི་དེ་ནི་ཐེག་པ་ཆེན་པོའི་དེ་ནི་བསྟན་པ་ལྟར་ཉམས་ཆ་སི་དེ་ནི་རྐྱེན་ཙོགས་པོ་ཀོན་ཌི་ཤན་པོ་ཅི་འདུག་མོལ་ལེན་ཅི་ན། ནང་པ་སངས་རྒྱས་པའི་གསང་སྔགས་པོ་གསང་སེ་ཉམས་ལེན་མ་ཅོ་འ་རུང་ས་ཨེཌ་ཝར་ཊའིཛ་ཅོས་སེ་འགའ་རུང་ས་དེ་ནི་ཤེས་བཤད་དགོས་ས་ན་མི་དགོས་ས་ཚང་མ་གསང་སྔགས་སི་ཆོས་པོ་ཁྲོམ་བསྒྲགས་ཅོས་སེ། སྣོད་ལ་བརྟག་དཔྱད་མ་ཅོ་སློབ་མ་ལ་བརྟག་དཔྱད་མ་ཅོ། ནང་པ་སངས་རྒྱས་པའི་གསང་སྔགས་སི་ཆོས་ཟབ་མོ་འགའ་རུང་ས་དེ་ནི་གཅིག་གི་རེ་ཌིའོ་ཡང་ན་བཀྲམ་མ་ཙོགས་ལ་དང་དེ་རིང་དེ་ནིའུས་པེ་པར་བཀྲམ་མ་ཙོགས་ལ་དང་དེ་རིང་ཨེཌ་ཝར་ཊའིཛ་ཚོང་པ་ནི་བིཛ་ནེས་སི་ཨེཌ་ཝར་ཊའིཛ་བཏང་ཙོགས་ལ་འབུམ་འབུམ་ཀ་རུད་ཀ་རུད་མང་པོ་འགའ་རུང་ས་དེ་ནི་སྔན་མའི་རྒྱ་གར་རི་དེ་ནི་ཅིག་མང་པོ་གིས་དེ་ནི་གསང་སྔགས་པོ་ཁྲོམ་བསྒྲགས་ཅོས་སེ་གསང་བ་མ་ཅོ་རྩ་ཆེན་མོ་ཅོས་སེ་ཉ་རེ་མ་བོར་བ་འགའ་རུང་ས་ཁྲོམ་བསྒྲགས་ཅོས་པ་སང་ན་གསང་སྔགས་སི་འགྲོ་སྟངས་པོ་ཧ་ནི་མ་གོ་དེ་ནི་ཅིག་གི་སྤྱོད་པ་ཆ་ལ་ཆོ་ལེ་དེ་ནི་གསང་སྔགས་སི་ཆོས་པོ་དེ་ནི་ཧ་མ་གོ་ཉག་ག་ཉོག་ཅོས་པ་སང་ན། ནང་པ་སངས་རྒྱས་པའི་དེ་ནི་ཐེག་པ་ཆེན་པོའི་བསྟན་པ་ཉམས་ཤེས་སི་དེ་ནི་རྐྱེན་ངན་ཅིག་ཅིག་དེ་ག་ན་ཆ་ག་ནོག་མོལ་འདུག་ལེ། གཉིས་པ་ཁྱེར་ནང་ནང་པ་སངས་རྒྱས་པའི་དེ་ནི་འདུལ་བ་འཛིན་པ་དགེ་སློང་དགེ་ཚུལ་དགེ་སློང་མ་དགེ་ཚུལ་མ་རབ་ཏུ་བྱུང་བའི་དེ་ནི་ཕྱོགས་སུ་ནི་དེ་ནི་འདུལ་བའི་ཉམས་ལེན་པོ་ཚུལ་བཞིན་དུ་རྒྱལ་ལ་མ་མཛད་པ་སང་ན་ད་ཅིག་གི་རབ་ཏུ་བྱུང་བ་རྣམས་ཀྱིས་དེ་ནི་ཧུ་ཤར་མཛད་དེ་དེ་ནི་ཅིག་གི་རབ་ཏུ་བྱུང་བ་རྣམས་ཀྱིས་རང་རང་ཁྲིམས་པོ་སག་འདུལ་བའི་ཕྱག་ལེན་ནང་བཞིན་མཛད་དེ་འགའ་རུང་ས་ཧུ་ཤར་མ་མཛད་པ་སང་ན་དེའང་ཙ་པིག་འཐུས་ཤོར་སོང་བ་དེ་ནི་རབ་ཏུ་བྱུང་བ་རྣམས་ཀྱི་སྤྱོད་པ་ཆ་ལ་ཆོ་ལེ་ཆེན་ཅིག་ན་དེ་ནི་ནང་པ་སངས་རྒྱས་པའི་བསྟན་པ་ཉམས་ཤེས་སི་དེ་ནི་རྐྱེན་ངན་ཅིག་ཅིག་དེ་ག་ན་ཆ་ག་ནོག་མོལ་འདུག། གཉིས་པ་དེ་ནི་གསུམ་པ་ཁྱེར་ནང་དེ་ནི་སེམས་ཅན་ནི་སྤྱི་མཐུན་ནི་དེ་ནི་བསོད་ནམས་ཉམས་ཤེས་སི་དེ་ནི་ང་ཏི་དེ་ནི་ད་མི་མང་སི་གང་ཁག་ཅོ་ཀྱག་མི་གྲྭ་པ་མ་ཡིན་མཁན་དགེ་འདུན་པ་མ་ཡིན་མཁན་ནི་ནང་པ་ནི་མི་མང་ཆོས་དོན་སྦྱིན་བདག་ནི་གང་ཁག་ཅོ་ཀྱག། ཁག་པོ་ཅི་ནོག་ཟེར་ན་ནང་པའི་མི་མང་ནི་དེ་ནི་དཀོན་མཆོག་གསུམ་མ་དད་པ་དག་སྣང་མཛད་དེ་སློབ་སྦྱོང་བསླབ་པ་སློབ་སྦྱོང་མ་མཛད། དེ་ནི་ཡ་ལ་ཡོ་ལེ་ཅོས་སེ་སྣང་མེད་ཅོས་སེ་དེ་ནི་ཨོ་ཆོས་པོ་ཁྱེར་ནང་ཁོང་ཅོ་ནོག་ཨ་ཅོ་ནོག་ཟེར་ཕངས་སེ་བོས། དེ་ནི་ནང་པའི་མི་མང་པོ་ཁྱེར་ནང་ཆོས་ལ་དད་པ་དག་སྣང་མེད་མཁན་སོང་། འོ་ད་དང་དེ་རིང་འདི་ཟུག་ཞིག་འདུག་ཨ་ལེ། དཔེར་ན་ཆོས་ལ་དད་པ་དག་སྣང་ཅོ་དགོས་ས་མི་ནོག། བླ་མ་དད་པ་དག་སྣང་ཅོ་མ་དེ་རྨོངས་དད་ཡིན་ནོག་ཟེར། འོ་དེ་རྨོངས་དད་ཡིན་ནོག་ཟེར་མཁན་པོ་ནོར་ཏེ་ནོག། དད་པ་ལ་ང་ཡིན་ན་ཡི་གེ་ཅིག་བྲིས་ཡི་གེ་མང་པོ་བྲིས་ཏེ་བཏང་སོ་ད་ལེ། དེ་ག་གཟིགས་པ་ཟེར་ན་དད་པ་ལ་དོན་འགྱུར་གྱི་དད་པ་ན་དོན་མི་འགྱུར་གྱི་དད་པ་ཀྱང་སངས་རྒྱས་དཀོན་མཆོག་གི་རྒྱུ་མཚན་པོ་ཤེས་སེ་དེ་ནི་སངས་རྒྱས་དཀོན་མཆོག་གསུམ་པོ་དད་པ་ཅོ་ན་རྒྱལ་ལ་ནོག། སངས་རྒྱས་དཀོན་མཆོག་གསུམ་པོའི་རྒྱུ་མཚན་པོ་སངས་རྒྱས་དཀོན་མཆོག་གསུམ་པོ་ཡང་དག་པ་ཡིན་པའི་རྒྱུ་མཚན་མ་ཤེས་ནའང་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི། འཕགས་པའི་དགེ་འདུན་ལ་སྐྱབས་སུ་མཆི་མོལ་ལེ་དད་པ་དག་སྣང་ཅོ་ན་རྒྱུ་མཚན་ཤེས་ན་རྒྱལ་ལ་ནོག། རྒྱུ་མཚན་མ་ཤེས་ནའང་གྱོང་མ་ན་མེད་ཀྱག་མ་ཁེ་བཟང་ཀྱག་པ། འོ་དེ་ཚང་མ་དོན་འགྱུར་གྱི་དད་པ་ནོག། ད་དང་དེ་རིང་ང་དང་རྒྱུ་མཚན་ཤེས་སེ་མེད་ནས་དད་པ་ཅོ་དགོས་ས་མེད་ནོག། ཆོས་བརྩི་དགོས་ས་མེད་ནོག་ཟེར་མཁན་འདུག་ལེ། དེ་སོགས་དེ་ནི་འགྲིག་ཅིག་མེད་ནོག། རྒྱུ་མཚན་ཤེས་དགོས་ཤེས་པོ་ཁག་ཅན་ཡིན་ནོག། མ་ཤེས་ནའང་དེ་ནི་དོན་འགྱུར་གྱི་དད་པ་ཡིན་ན་ཁོ་འགྲིག་སེ་ནོག། འོ་དེ་སྐྱོད་པ་སང་ན་དེ་ནི་མི་མང་ན་ནང་པའི་ཆོས་ན་དགེ་འདུན་ནི་བར་ལ་འབྲེལ་བ་རྒྱལ་ལེགས་མ་ལུས། དེ་ནི་ནང་པའི་མི་མང་ཟུ་ནི་ཆོས་ལ་དད་པ་དག་སྣང་མ་ཅོས། འོ་དེ་དད་པ་དག་སྣང་པོ་མེད་མཁན་ཆེན་ཆེན་ཅིག་དེ་ནི་ཆོས་འབག་པ་ཟིན་ནོག་ཅང་མེད་ཀྱག། ཚེ་ཕྱི་མ་མེད་ཀྱག། སྔ་མ་མེད་ཀྱག། ཆོས་ཅོ་མ་ཅོ་ཅང་མེད་ཀྱག། དེ་ནི་ཚེ་འདི་ཀ་རྒྱུ་ནོར་དཔལ་འབྱོར་ཆ་ན་འགྲིག་ཡ་ནོག། ཚེ་འདི་ཀ་དྲག་པོ་ཨ་རམ་ཅིག་ཆ་ན་འགྲིག་ཡ་ནོག་ཟེར། འོ་དེ་ཙོགས་སི་ཀོན་ཌི་ཤན་པི་ཀ་ནི་ནང་པ་སངས་རྒྱས་པའི་བསྟན་པ་རྒྱ་གར་ལ་ཧིན་དི་ན་ལུབ་ཏུ་མོལ་འདུག་པ་ལེ། མེད་མཁན་སོང་སོང་སྟོང་ཆ་ག་ནོག། དཔེར་ན་ཤུ་ཡི་གཞུང་པོ་ན་མེ་བཏུག་ན། དེ་ནི་ཤུ་གུ་ལ་དེ་ནི་གཞུང་པོ་ན་མེ་འབར་ན་དེ་ཤུ་གུ་ལ་ཤུ་ཡི་གཞུང་པོ་ལ་དེ་ནི་ཁོལ་ཚེ་བུ་དིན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 ་སྟོང་པ་ཆ་ནོག་པ། འོ་དེ་ན་ཙོགས་ལ་དང་པོ་ནང་པ་སངས་རྒྱས་པའི་བསྟན་པ་ངོ་མ་སངས་རྒྱས་ཤཱཀྱ་ཐུབ་པའི་ཀ་ན་དར། རྒྱ་གར་ན་དར། དེ་ནི་ཀུ་ལེ་ཀུ་ལེ་དེ་ནི་ཕི་ལོག་ག་དར་རེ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 ་ཨེ་ཤི་ཡའི་རྒྱལ་ཁབ་མང་པོའི་ཀ་དར། དེ་ནི་སྟོང་སེ་ཆ་ཙ་ན་གཞུང་པོ་ན་རྒྱ་གར་ཁུ་རི་ཡང་ན་དེ་ནི་སྟོང་སེ་སྟོང་སེ་སྟོང་སེ་ཆ་ཆ་སི་ཀོན་ཌི་ཤན་པོ་ད་རེས་ང་ཞུ་མཁན་ནང་བཞིན། ནང་པ་སངས་རྒྱས་པའི་དེ་ནི་ཆོས་ཟབ་མོ་གསང་སྔགས་པོ་ག་རུང་ས་སྣོད་ལ་བརྟག་དཔྱད་མ་ཅོ་ཁྲོམ་བསྒྲགས་ཅོས་པ་སང་ན་ཨེཌ་ཝར་ཊའིཛ་ཅོས་པ་སང་ན་འོ་ད་དེ་ཀ་ན་ཅིག་ཉམས་ཆག་ཅིག་ཆ་ག་ནོག། གཉིས་པ་ཁྱེད་རང་རབ་ཏུ་བྱུང་བ་རྣམས་ཀྱི་དེ་ནི་རབ་བྱུང་གི་དེ་ནི་ཁྲིམས་ལ་ཡང་དག་པའི་ཚུལ་གྱིས་མ་གནས་པ་ཆ་ལ་ཆོ་ལེ་ཆེན་ཅིག་ན་དེ་ཀ་ན་ཅིག་ཉམས་ཆག་ཆ་ག་ནོག། གསུམ་པ་ཁྱེད་རང་དེ་ནི་ནང་པ་སངས་རྒྱས་པའི་དེ་ནི་ཆོས་སྦྱིན་བདག་ཡིན་མཁན་ས་དེ་ནི་དད་པ་དག་སྣང་མ་ཅོས་པ་སང་ན་དེ་ནི་ནང་པ་སངས་རྒྱས་པའི་བསྟན་པ་དེ་ཀ་ན་དེ་ནི་ཉམས་ཆག་ཆ་ག་ནོག། ད་མདོར་བསྡུས་སེ་དེ་ནི་ཞུ་ན་དོན་དག་པོ་དེ་ནི་ཚང་མ་བསྡུས་སེ་ཞུ་ན་དེ་ནི་ནང་པ་སངས་རྒྱས་པའི་དེ་ནི་ཆོས་ཉམས་ཆག་སེ་དེ་ནི་རྩ་བ་ཙོགས་སེ་ཅི་ཡ་ཐུག་གི་འདུག། ད་སེམས་ཅན་ནི་སྤྱི་མཐུན་ནི་དེ་ནི་བསོད་ནམས་སི་ཀ་ཐུག་འདུག་བ་ལེ། སེམས་ཅན་ནི་དེ་ནི་སྤྱི་མཐུན་ནི་བསོད་ནམས་ཤིག་ཡོད་པ་ཡིན་ན་དེ་ནི་ནང་པ་སངས་རྒྱས་པའི་དེ་ནི་བསྟན་པ་འཛམ་བུ་གླིང་དེ་ནི་ཡུན་རིང་པོ་གནས་ས་ནོག། སེམས་ཅན་ནི་སྤྱི་མཐུན་ནི་དེ་ནི་བསོད་ནམས་ཤིག་མེད་པ་ཡིན་ན་ནང་པ་སངས་རྒྱས་པའི་བསྟན་པ་ཁྱེར་ནང་ཡུན་རིང་གི་གནས་ས་མེད་ནོག། དེ་སྐྱོད་པ་སང་ན། ད་ང་དང་ལ་དྭགས་པའི་དེ་ནི་མི་མང་ཟིན་འགྲོ་ཡ་གོ་བ་བཞུགས་མཁན་ཡིན་འགྲོ་བར་ལ་བཞུགས་མཁན་ནི་དགེ་འདུན་པ་ཡིན་ནོ་དེ་ནི་ཡོག་ག་བཞུགས་མཁན་ནི་མི་མང་ཚང་མ་ནང་པ་སངས་རྒྱས་པའི་ཆོས་པོ་ལ་དད་པ་དག་སྣང་ཅོས་སེ་དེ་ཀ་སློབ་སྦྱོང་མཛད་དེ་དྲི་བ་དྲིས་ལན་མཛད་དེ། ཡ་ད་ཆོས་དོན་ཡིན་ནང་འདྲ་སྦྱིན་བདག་ཡིན་ནང་གཅིག་ནང་གཅིག་ ཕན་ཚུན་ཐུགས་མཐུན་ཁྲིམས་གཙང་མཛད་དེ་ང་ཏང་ཧུ་ཤར་མཛད་ན། ནང་པ་སངས་རྒྱས་པའི་དེ་ནས་བསྟན་པ་རིན་པོ་ཆེ་སྐུ་ཚེ་རིང་པོ་ཆ་ཆ་ནོག། གལ་སྲིད་ང་ཏང་ནང་པ་ཡིན་མཁན་ནི་མི་འོ་ནི་ནང་པ་སངས་རྒྱས་པའི་བསྟན་པ་ལ་དད་མ་བོར་བ། དད་པ་དག་སྣང་མ་ཅོ་ཧུ་ཤར་མ་ཅོ་དེ་ནི་འོ་ཆོས་པོ་ཁྱེར་ན་ཁོང་ཁ་ཅིག་གིས་ཅོ་ནོག་ཟེར་གཞན་མ་ཁ་ཅིག་གིས་སྦྱིན་པའི་ག་ཕངས་ཟེར་ན་བོར་བཏང་ན། སྔན་མ་དེ་ནི་རྒྱ་གར་རི་ནང་དེ་ནི་ནང་པ་སངས་རྒྱས་པའི་བསྟན་པ་དར་རྟིང་པོ་ན་སྟོང་ཆ་མཁན་པོ་འོ་དེ་ཙོགས་ལ་དེ་ནི་ནང་པ་སངས་རྒྱས་པའི་བསྟན་པའི་དེ་ནི་སྐུ་ཚེ་ཐུང་ཐུང་ཆ་ཆ་ནོག། སྐུ་ཚེ་མི་རིང་ཆ་སྐུ་ཚེ་དེ་ནི་ཐུང་ཆེན་ཅིག་ན་ནང་པ་སངས་རྒྱས་པའི་བསྟན་པ་འཛམ་བུ་གླིང་གི་སྟོང་དང་མི་སྟོང་ཟེར་མཁན་པོ་ང་ཏང་ནང་པ་བ་ནི་རྗེས་འཇུག་ག་རག་ལས་སེ་ཅིག་དུས་སྐྱོད་པ་སང་ན་ནང་པ་ཚང་མ་ཧུ་ཤར་མཛད་དགོས་ཤེས་པོ་ང་ཏི་ནང་པ་སྐྱ་བོ་སེར་པོ་མི་སྐྱ་བུ་ཚ་བུ་མོ་ཚང་མའི་ཁག་ཅིག་ཡིན་ནོག། རེས་པོན་སི་བི་ལི་ཊི་ཡིན་ཅ་ཟུག། དེ་ཞུ་ཞིན་འདོད་ཞུ། དེ་ནི་ང་ལྟ་བ་སལ་ཆ་ཞུ་མཁན་པོ་ཡང་ན་ཡང་ཅིག་གི་ནོར་བ་དང་ཆད་པ་དང་འཁྲུལ་ལ་ལ་སོགས་པ་ཡོད་ན་ཡང་དགོངས་འགལ་མ་མཛད་ཞུ་ཅེས་ཡིན། ཚང་མའི་སྐུ་ཚེ་རིང་། ཇུ་ལེ།